ການຮຽນຮູ້ທີສາມ ເຈດຄະຕິໃນເລື່ອງທາງເພດ. ມາດຖານ ເຂົ້າໃຈ ແລະ ເຫັນຄຸນຄ່າຕົນເອງ, ຄອບຄົວ, ເພດສຶກສາ ແລະ ມີທັກສະໃນການດຳລົງຊີວິດ. ຕົວຊີ້ວັດ ສິ່ງທີ່ນັກຮຽນເພິ່ງຮູ້ ແລະ ປະຕິບັດໄດ້. ວິເຄາະປັດໄຈທີ່ມີອິດທິພົນຕໍ່ເຈດຄະຕິທາງເພດ. ແນວຄິດເຈດຄະຕິໃນເລື່ອງທາງເພດເປັນຄວາມຮູ້ສຶກຄິດ, ຄວາມເຊື່ອ, ການໃຫ້ຄຸນຄ່າໃນເລື່ອງທາງເພດຂອງແຕ່ລະບຸກຄົນ, ຊຶ່ງສົ່ງຜົນຕໍ່ພຶດຕິກຳທາງເພດ, ໂດຍສະເພາະຢ່າງຍິ່ງໄວລຸ້ນ. ຫາກມີເຈດຄະຕິທາງເພດໃນເລື່ອງທີ່ດີແລ້ວ ມີສົ່ງຜົນກະທົບໃຫ້ມີພຶດຕິກຳທາງເພດທີ່ເໝາະສົມ. ສາລະການຮຽນຮູ້ ເຈດຄະຕິໃນເລື່ອງທາງເພດ, ຄວາມເຊື່ອ ແລະ ຄວາມເຂົ້າໃຈຜິດກ່ຽວກັບເລື່ອງເພດ, ປັດໄຈທີ່ມີອິດທິພົນຕໍ່ເຈດຄະຕິທາງເພດ, ຈຸດປະສົງການຮຽນຮູ້, ຍົກຕົວຢ່າງມີເຈດຄະຕິທາງເພດໃນເລື່ອງທີ່ຖືກຕ້ອງໄດ້, ບອກຄວາມເຊື່ອ ແລະ ຄວາມເຂົ້າໃຈຜິດກ່ຽວກັບເລື່ອງທາງເພດ. ວິເຄາະປັດໄຈທີ່ມີອິດທິພົນຕໍ່ເຈດຄະຕິທາງເພດໄດ້. ເພດເປັນເລື່ອງທີ່ກ່ຽວກັບສັນຊາດຕະຍານອັນເປັນພື້ນຖານຂອງມະນຸດ, ກ່ຽວຂ້ອງກັບຄວາມສຸກ, ຄວາມພໍໃຈໃນຊີວິດ ແລະ ເປັນສິ່ງສຳຄັນທີ່ມີຜົນການຈະເລີນເຕີບໂຕ, ບຸກຄະລິກຕະພາບ ແລະ ການເກີດຄວາມລັກ, ຄວາມຮູ້ສຶກທາງເພດ, ຊຶ່ງຈຸດເລີ່ມຕົ້ນຂອງການເຂົ້າສູ່ໄວລຸ້ນ, ຕ່ອມເພດເລີ່ມທຳງານ, ທຳໃຫ້ມີແຮງບັນດານທາງເພດມາກຂຶ້ນ, ມີຄວາມສົນໃຈໃນເລື່ອງເພດ, ຢາກຮູ້, ຢາກທົດລອງ ແລະ ມີການຮຽນຮູ້ທາງເພດ, ກຸ່ມເພື່ອນ ແລະ ສື່ຕ່າງໆ, ການໄດ້ຮັບຂໍ້ມູນຂ່າວສານ ແລະ ມີການຮຽນຮູ້ທີ່ເໝາະສົມ ກໍຈະສົ່ງຜົນໃຫ້ໄວລຸ້ນມີເຈດຄະຕິທາງເພດ, ເລື່ອງເພດທີ່ຖືກຕ້ອງ ແລະ ພຶດຕິກຳທາງເພດຢ່າງເໝາະສົມ. ໃນທາງຕົງຂ້າມ, ຫາກມີເຈດຄະຕິທາງເພດທີ່ໄມ່ຖືກຕ້ອງ ກໍອາດນຳໄປສູ່ພຶດຕິກຳທາງເພດທີ່ໄມ່ເໝາະສົມ. ເຈດຄະຕິທາງເພດ. ເຈດຄະຕິໃນເລື່ອງເພດໝາຍເຖິງຄວາມຮູ້ສຶກ, ຄວາມເຊື່ອ, ການໃຫ້ຄຸນຄ່າໃນເລື່ອງເພດ ອັນເປັນຜົນມາຈາກການຮຽນຮູ້, ປະສົບການ ແລະ ເປັນຕົວກະຕຸ້ນໃຫ້ບຸກຄົນສະແດງພຶດຕິກຳ ຫຼື ແນວໂນ້ມທີ່ຈະຕອບສະໜອງໃນເລື່ອງເພດ, ອາດສະໜັບສະໜູນຄວາມຮູ້ສຶກເຫັນດີເຫັນຊອບຕໍ່ການກະທຳ ຫຼື ຕໍ່ຕ້ານໄມ່ເຫັນດີໄມ່ຊອບການກະທຳຕ່າງໆທີ່ກ່ຽວກັບເພດ. ລັກສະນະທົ່ວໄປຂອງເຈດຄະຕິທາງເພດ. ເຈດຄະຕິທາງເພດມີລັກສະນະທົ່ວໄປດັ່ງນີ້: ເປັນຄົນສະພາບຈິດໃຈ ແລະ ຄວາມຮູ້ສຶກຄິດສະແດງໃຫ້ເຫັນທາງພຶດຕິກຳ, ເປັນຄວາມພ້ອມທີ່ຈະຕອບສະໜອງບຸກຄົນຕໍ່ສິ່ງຕ່າງໆ. ເມື່ອເກີດເຈດຄະຕິທາງເພດສິ່ງໃດແລ້ວຈະເກີດຂຶ້ນຕໍ່ເນື່ອງ, ຈະມີຜົນກຳທີ່ສຳພັນກັບເຈດຄະຕິທາງເພດ. ປະສົບການມີຄວາມສ່ວນຊ່ວຍສ້າງເຈດຄະຕິທາງເພດ, ເປັນພະລັງທີ່ມີອິດທິພົນຕໍ່ພຶດຕິກຳທີ່ສະແດງອອກ. ເປັນສະພາບຂອງຈິດໃຈທີ່ມີຄວາມຖາວອນພໍສົມຄວນ, ຖ້າເນື່ອງຈາກໄດ້ຮັບຄວາມຮູ້ ແລະ ຜ່ານການຮຽນຮູ້. ຢ່າງໃດກໍຕາມ, ເຈດຄະຕິທາງເພດອາດປ່ຽນແປງໄດ້, ອັນເນື່ອງມາຈາກຜົນຂອງສິ່ງແວດລ້ອມຕ່າງໆ. ສະຫຼຸບໄດ້ວ່າ, ຫາກບຸກຄົນໃດມີເຈດຄະຕິທາງເພດເປັນຢ່າງໃດ, ກໍຈະສະແດງພຶດຕິກຳທາງເພດອອກມາເຊັ່ນນັ້ນ. ຄວາມເຊື່ອ ແລະ ຄວາມເຂົ້າໃຈຜິດເລື່ອງເພດ. ຄວາມເຊື່ອ ແລະ ຄວາມເຂົ້າໃຈຜິດທີ່ເກີດ ຈາກຄວາມຄິດ ຊຶ່ງໄດ້ມາຈາກປະສົບການ ຫຼື ຄວາມຮຽນຮູ້ໃນຂໍ້ເທັດຈິງທີ່ໄມ່ຖືກຕ້ອງ ກໍຈະທຳໃຫ້ເກີດທາງເພດໄມ່ຖືກຕ້ອງ, ສົ່ງຜົນຕໍ່ການສະແດງພຶດຕິກຳທາງເພດທີ່ໄມ່ຖືກຕ້ອງຕາມມາ. ຕົວຢ່າງຄວາມເຊື່ອ ແລະ ຄວາມເຂົ້າໃຈຜິດກ່ຽວກັບເລື່ອງເພດ ເຊັ່ນ ເລື່ອງອະໄວຍະວະ ແລະ ການປ່ຽນແປງຕ່າງໆຂອງຮ່າງກາຍ ໄມ່ຄວນນຳໄປປຶກສາກັບຜູ້ປົກຄອງ ເພາະເປັນເລື່ອງທີ່ໜ້າອັບອາຍ ແລະ ໄມ່ສຸພາບ. ປຶກສາເພື່ອນດີທີ່ສຸດ. ອະໄວຍະວະກໍເໝືອນກັບອະໄວຍະວະອື່ນໆຂອງຮ່າງກາຍ ເຊັ່ນ ຫູ, ຕາ, ແຂນ ແລະ ຂາ. ເມື່ອມີອະໄລຜິດປົກກະຕິ ຈຶ່ງປຶກສາຜູ້ໃຫຍ່ ເພາະມີປະສົບການໃນເລື່ອງດັ່ງກ່າວມາກ່ອນ, ຊຶ່ງຈະໄດ້ຮັບຄຳຕອບທີ່ຖືກຕ້ອງມາກກວ່າປຶກສາຂອງເພື່ອນ, ອາດໄດ້ຮັບຂໍ້ມູນການຄາດເດົາ ຫຼື ຄວາມເຊື່ອທີ່ໄມ່ຖືກຕ້ອງ. ສອງ ໃນຂະນະມີປະຈຳເດືອນ ຫ້າມດື່ມນ້ຳມະພ້າວ ຫຼື ຫ້າມກິນນ້ຳແຂງ. ນ້ຳມະພ້າວໄມ່ມີຜົນກະທົບຕໍ່ການມີປະຈຳເດືອນ ນອກຈາກຄົນທີ່ແພ້ນ້ຳມະພ້າວ ເພາະນ້ຳມະພ້າວມີສານປະກອບ ຫຼື ຮໍໂມນບາງຢ່າງທຳໃຫ້ເກີດອາການແພ້ໄດ້. ຄວາມເຢັນຈາກນ້ຳແຂງອາດທຳໃຫ້ມົດລູກບີບຕົວ, ແຕ່ນ້ຳແຂງທີ່ກິນເຂົ້າໄປທາງປາກນັ້ນໄມ່ສາມາດເຢັນລົງໄປເຖິງມົດລູກໄດ້, ເນື່ອງຈາກຮ່າງກາຍຈະປັບອຸນຫະພູມຂອງອາຫານທີ່ໃຫ້ເທົ່າກັບອຸນຫະພູມຂອງຮ່າງກາຍ. ດັ່ງນັ້ນ, ການກິນນ້ຳແຂງຈຶ່ງໄມ່ມີຜົນກະທົບຕໍ່ການມີປະຈຳເດືອນ. ສາມ ການມີເພດສຳພັນກັບຜູ້ຊາຍບໍລິການເທົ່ານັ້ນທີ່ຈະທຳໃຫ້ເປັນໂລກເອດ ຫຼື ໂລກຕິດຕໍ່ທາງເພດສຳພັນ. ຕັ້ງແຕ່ມີການລະບາດຂອງໂລກເອດເປັນຕົ້ນມາ, ພົບວ່າໄວລຸ້ນມີເພດສຳພັນຕັ້ງແຕ່ໄວຮຽນສູງຂຶ້ນ, ມີແນວໂນ້ມທີ່ຈະມີເພດສຳພັນຄັ້ງແລກເມື່ອອາຍຸນ້ອຍລົງເລື້ອຍໆ ແລະ ສ່ວນໃຫຍ່ມີເພດສຳພັນຄັ້ງແລກກັບເພື່ອນ ຫຼື ຄູ່ລັກ. ດັ່ງນັ້ນ, ໄມ່ຈຳເປັນວ່າຜູ້ຂາຍບໍລິການເທົ່ານັ້ນທີ່ຈະທຳໃຫ້ເປັນໂລກເອດ ຫຼື ໂລກຕິດຕໍ່ທາງເພດສຳພັນ. ໂດຍໃນປີ 2561 ກົມຄວບຄຸມໂລກ ການກະຊວງສາທາລະນະສຸກ ພົບລາຍງານຜູ້ປ່ວຍດ້ວຍໂລກຕິດຕໍ່ທາງເພດສຳພັນມາກທີ່ສຸດໃນຊ່ວງ 15 ເຖິງ 24 ປີ, ຄິດຮ້ອຍລະ 36.9 ຊຶ່ງຢູ່ໃນກຸ່ມໄວຮຽນ ແລະ ໄວຈະເລີນພັນ. ນອກຈາກນີ້ພົບວ່າສາເຫດຫຼັກທີ່ທຳໃຫ້ໂລກຕິດຕໍ່ທາງເພດສຳພັນສູງມາກຂຶ້ນ, ເຍົາວະຊົນຫຼາຍຄົນມີຄວາມເຂົ້າໃຈວ່າໂລກຕິດຕໍ່ທາງເພດສຳພັນມັກຕິດຕໍ່ໃນການຂາຍບໍລິການເທົ່ານັ້ນ, ແຕ່ເມື່ອໄມ່ໄດ້ມີເພດສຳພັນກັບຜູ້ຊາຍບໍລິການກໍໄມ່ຈຳເປັນຕ້ອງປ້ອງກັນ, ຊຶ່ງເປັນຄວາມເຊື່ອທີ່ຜິດ, ເພາະການມີເພດສຳພັນໄມ່ວ່າຈະກັບໃຜກໍຕ້ອງມີການປ້ອງກັນໂດຍໄມ່ໃສ່ ຖົງຢາງອະນາໄມຢ່າງຖືກວິທີທຸກຄັ້ງ, ເພາະອາດເກີດຕັ້ງຄັນ ແລະ ໂລກຕິດຕໍ່ທາງເພດໄດ້. ສີ່ ເດັກຜູ້ຊາຍຖ້າມີໃບໜ້າເໝືອນບິດາ ຫຼື ເດັກຜູ້ຍິງມີໜ້າເໝືອນມານດາ ມັກເປັນຄົນອາພັບ. ການທີ່ບຸກຄົນຈະມີໜ້າຕາເໝືອນບິດາ ຫຼື ມານດານັ້ນ ເກີດຈາກພັນທຸກຳທີ່ໄດ້ຮັບຖ່າຍທອດມາຈາກບິດາ ຫຼື ມານດາ, ຊຶ່ງໄມ່ກ່ຽວຂ້ອງກັບການອາພັບອັບໂຊກ. ຫ້າ ການມີອະໄວຍະວະໃຫຍ່ເປັນສິ່ງທີ່ສະແດງຄວາມເປັນຊາຍມາກ. ຜູ້ຊາຍແຕ່ລະຄົນມີຂະໜາດຮູບຮ່າງຂອງອະໄວຍະວະທີ່ແຕກຕ່າງກັນຕາມລັກສະນະພັນທຸກຳ. ເຊື້ອຊາດໄມ່ໄດ້ສະແດງຄວາມສາມາດໃນການສືບພັນ ຫຼື ຄວາມເປັນຊາຍທີ່ມາກກວ່າກັນແຕ່ຢ່າງໃດ. ຫົກ ການມີເພດສຳພັນຕັ້ງແຕ່ ຍັງເປັນໄວລຽນ ສະແດງວ່າຄວາມໂດດເດັ່ນເປັນຊາຍເໜືອກວ່າຄົນອື່ນ. ຄວາມເປັນເພດສຳພັນ ໄມ່ໄດ້ສະແດງອອກດ້ວຍການມີເພດສຳພັນ, ແຕ່ຢູ່ທີ່ການສະແດງອອກເຖິງຄວາມສຸພາບບຸລຸດ, ເຊັ່ນ ການປົກປ້ອງຜູ້ທີ່ອ່ອນແອກວ່າ, ມີຄວາມຮັບຜິດຊອບ. ຫາກມີເພດສຳພັນໂດຍໄມ່ຮູ້ວິທີປ້ອງກັນທີ່ປອດໄພ, ອາດທຳໃຫ້ໂລກຕິດຕໍ່ທາງເພດ ຫຼື ການຕັ້ງຄັນໄມ່ພ້ອມ. ການເກີດຟັນປຽກ ແລະ ການສຳເລັດຄວາມໃຄ່ດ້ວຍຕົວເອງ ສະແດງເຖິງຄວາມໝົກໝຸ່ນໃນເລື່ອງເພດ. ຟັນປຽກເປັນການລະບາຍອະສຸຈິເກົ່າ ຊຶ່ງເກັບຢູ່ທີ່ອັນທະ ທຳໃຫ້ມີພື້ນທີ່ສຳລັບອະສຸຈິທີ່ຖືກຜະລິດໃໝ່. ຖືກສຳເລັດຄວາມໃຄ່ດ້ວຍຕົວເອງ ເປັນການຊ່ວຍປົດປ່ອຍຄວາມຕ້ອງການທາງເພດ, ແຕ່ໄມ່ຄວນໝົກໝຸ່ນຈົນເກີນໄປ. ການແຕ່ງກາຍເພື່ອດຶງດູດຄວາມໜ້າສົນໃຈທາງເພດ. ການແຕ່ງກາຍທີ່ເປີດເຜີຍອາດຈະກໍ່ໃຫ້ເກີດອັນຕະລາຍແກ່ຕົນເອງ, ເພາະການແຕ່ງກາຍອາດທຳໃຫ້ຜູ້ພົບເຫັນເກີດອາລົມທາງເພດໄດ້. ດັ່ງນັ້ນຈຶ່ງຄວນແຕ່ງກາຍໃຫ້ເໝາະສົມແກ່ເທດສະການ ເພື່ອຄວາມປອດໄພຂອງຕົນເອງ, ແຕ່ທັງນີ້ໄມ່ວ່າຈະແຕ່ງກາຍຢ່າງໃດ ຄວນເຄົາລົບສິດທິໃນເນື້ອຕົວຮ່າງກາຍຂອງຕົນເອງ ແລະ ຜູ້ອື່ນ. ປັດໄຈທີ່ມີອິດທິພົນຕໍ່ເຈດຄະຕິທາງເພດ. ເຈດຄະຕິທາງເພດເປັນສິ່ງທີ່ຮຽນຮູ້ ແລະ ເປັນແຮງຈູງໃຈທີ່ທຳໃຫ້ບຸກຄົນກ້າຜະເຊີນ ຫຼື ຫຼີກລ່ຽງ, ຊຶ່ງການທີ່ບຸກຄົນຈະມີເຈດຄະຕິທາງເພດໃນຫຼາຍໆຢ່າງ ຫຼື ມີຄວາມເຊື່ອໃນເລື່ອງເພດຢ່າງໃດ ເກີດຈາກປັດໄຈຫຼາຍຢ່າງທີ່ກ່ຽວຂ້ອງ ໄດ້ແກ່ ອິດທິພົນຂອງຄອບຄົວ. ຄອບຄົວເປັນສະຖາບັນແລກທີ່ເຮົາໄດ້ຮັບການອົບຮົມລ້ຽງດູ ແລະ ໄດ້ຮັບຄວາມຮູ້ຕ່າງໆຈາກພໍ່ແມ່ ແລະ ບຸກຄົນໃນຄອບຄົວ. ສະມາຊິກທຸກຄົນໃນຄອບຄົວມີສ່ວນຊ່ວຍໃນການສ້າງຄອບຄົວໃຫ້ອົບອຸ່ນ, ສົ່ງເສີມການຮຽນຮູ້ທີ່ກ່ຽວກັບເຈດຄະຕິທາງເພດ, ສະແດງພຶດຕິກຳທາງເພດຢ່າງເໝາະສົມ, ຊຶ່ງຄອບຄົວ, ພໍ່ແມ່ ຈະເປັນຜູ້ຖ່າຍທອດຄວາມເຊື່ອເຈດຄະຕິທາງເພດແກ່ເດັກໂດຍເຈດຕະນາ ແລະ ໄມ່ເຈດຕະນາ. ຄວນສອນໃຫ້ຄຸນຄ່າໃນຕົວເອງ ແລະ ປູກຝັງພຶດຕິກຳທີ່ດີໃນຮູ້ຈັກໃຫ້ກຽດຜູ້ອື່ນ. ສອງ ອິດທິພົນຂອງເພື່ອນ. ເພື່ອນຢູ່ໃນໄວດຽວກັນ ຫຼື ໃກ້ຄຽງກັນ, ມີລົດສະນິຍົມ, ຄວາມສົນໃຈເລື່ອງຕ່າງໆເໝືອນກັນ. ເພື່ອນຈຶ່ງມີອິດທິພົນມາກ ທັງທາງບວກ ແລະ ທາງລົບ. ການຄົບເພື່ອນທີ່ດີມາຈາກຄອບຄົວທີ່ເປັນແບບຢ່າງທີ່ດີ ແລະ ຊັກຊວນກັນໄປທຳກິດຈະກຳທີ່ດີປະໂຫຍດ ເຊັ່ນ ສົນໃຈຮຽນ, ຊ່ວຍຜູ້ອື່ນ, ຢູ່ໃນລະບຽບທີ່ດີຂອງສັງຄົມ, ມີປະພຶດທີ່ເໝາະສົມ, ຈະທຳໃຫ້ເຕີບໂຕເປັນຜູ້ໃຫຍ່ທີ່ດີມີໃນອະນາຄົດ. ອິດທິພົນຂອງສື່. ການໄດ້ຮັບຂໍ້ມູນຂ່າວສານຈາກສື່ຕ່າງໆ ສົ່ງຜົນທຳໃຫ້ມີທັດສະນະຄະຕິ ແລະ ພຶດຕິກຳທາງເພດປ່ຽນແປງໄປ. ເຍົາວະຊົນສ່ວນໃຫຍ່ໃນປັດຈຸບັນໃຫ້ຄວາມສົນໃຈສື່ຕ່າງໆທີ່ເຜີຍແຜ່ຂໍ້ມູນເລື່ອງເພດມາກຂຶ້ນ ເຊັ່ນ ອິນເຕີເນັດ, ໂທລະສັບ, ໜັງສື, ສື່ອີເລັກໂທຣນິກ, ໜັງສືພິມ ແລະ ວິທະຍຸ. ນັບວ່າສື່ມີອິດທິພົນເປັນຢ່າງມາກສຳລັບໄວລຸ້ນໃນການເປີດໂອກາດໃຫ້ເຍົາວະຊົນໄດ້ຮັບຂໍ້ມູນ, ຄວາມຮູ້ ແລະ ມີຄວາມສະແດງຄິດເຫັນຢ່າງເປີດກວ້າງກ່ຽວກັບເລື່ອງເພດ, ຕະຫຼອດຈົນນຳໄປສູ່ການປັບທັດສະນະຄະຕິ ແລະ ຄວາມເຂົ້າໃຈຂອງສັງຄົມທີ່ຍອມຮັບການພູດ ເລື່ອງເພດຢ່າງເໝາະສົມ. ໃນດ້ານຕົງຂ້າມ, ຖ້າສື່ຕ່າງໆມີການເຜີຍແຜ່ຂໍ້ມູນຂ່າວສານເລື່ອງເພດທີ່ໄມ່ຖືກຕ້ອງ ຈະທຳໃຫ້ໄວລຸ້ນຄວາມຄິດກ່ຽວກັບເລື່ອງເພດທີ່ໄມ່ເໝາະສົມ, ທຳໃຫ້ທັດສະນະຄະຕິໄມ່ດີ ແລະ ສະແດງພຶດຕິກຳທາງເພດທີ່ໄມ່ຖືກຕ້ອງ. ອິດທິພົນທາງວັດທະນະທຳ. ວັດທະນະທຳໝາຍເຖິງແບບແຜນການປະພຶດອັນດີງາມ ແລະ ການສະແດງອອກເຖິງຄວາມຮູ້ສຶກນຶກຄິດຂອງສະມາຊິກໃນກຸ່ມໃດກຸ່ມໜຶ່ງ, ຊຶ່ງຍ່ອມແຕກຕ່າງກັນໄປຕາມວິຖີຊີວິດ ແລະ ສະພາບສັງຄົມນັ້ນໆ ແລະ ຍຶດຖືປະຕິບັດສືບເນື່ອງມາເປັນໄລຍະເວລານານ. ສັງຄົມໂລກປັດຈຸບັນເປັນສັງຄົມພະຫະວັດຖຸທຳ ຫຼື ກຸ່ມທີ່ອາໄສຢູ່ຮ່ວມກັນ ມີຄວາມຫຼາກຫຼາຍທາງເຊື້ອຊາດ, ຊາດພັນ, ພາສາ, ສາສະໜາ, ສະຖານະທາງສັງຄົມ, ສິລະປະ, ວັດທະນະທຳ, ປະເພນີ, ວິທີການດຳເນີນຊີວິດ, ຄວາມເຊື່ອ ແລະ ຄ່ານິຍົມການເມືອງ, ລວມທັງຄວາມຫຼາກຫຼາຍທາງເພດ. ເຮົາຕ້ອງຍອມຮັບຄວາມແຕກຕ່າງ ແລະ ຄວາມເທົ່າທຽມກັນໃນສັກສີຂອງຄວາມເປັນມະນຸດຂອງຜູ້ທີ່ອາໄສຢູ່ໃນສັງຄົມດຽວກັນ. ຕົວຢ່າງຄ່ານິຍົມກ່ຽວກັບເລື່ອງເພດໃນສັງຄົມໄທ ເຊັ່ນ ການຮັກນວນສະຫງວນຕົວ, ຮູ້ຈັກຄ່າຂອງຕົວເອງ, ດູແລຕົວເອງ, ສະແດງກິລິຍາທີ່ເໝາະສົມ, ແຕ່ງກາຍສຸພາບ, ໄມ່ເປີດເຜີຍເນື້ອຕົວຮ່າງກາຍ, ໄມ່ປ່ອຍເນື້ອປ່ອຍຕົວໃຫ້ໃຄມາສຳຜັດໄດ້ງ່າຍ ແລະ ໄມ່ຖືສິດເໜືອຕົວຮ່າງກາຍຜູ້ອື່ນ, ຢ່າຊິງສຸກກ່ອນຫາມ, ໄມ່ຄວນມີເພດສຳພັນເມື່ອຍັງໄມ່ມີຄວາມພ້ອມ, ອົດປ່ຽວໄວ້ກິນຫວານ, ອົດທົນ, ລໍຄອຍ, ໄມ່ຄວນມີເພດສຳພັນຈົນກວ່າຈະເຖິງເວລາທີ່ເໝາະສົມເພື່ອອະນາຄົດທີ່ດີ. ສະຫຼຸບ, ຄວາມຮູ້, ຄວາມເຂົ້າໃຈທີ່ຖືກຕ້ອງເລື່ອງເພດ ສົ່ງຜົນຕໍ່ເສດຖະກິດໃນເລື່ອງເພດຂອງໄວລຸ້ນ, ຊຶ່ງປັດໄຈທີ່ມີສ່ວນທຳໃຫ້ໄວລຸ້ນມີເສດຄະຕິໃນເລື່ອງເພດ ໄດ້ແກ່ ຄອບຄົວ, ເພື່ອນ, ສື່ຕ່າງໆ, ວັດທະນະທຳດັ່ງກ່າວ. ນັກຮຽນຈຶ່ງຄວນຄິດຢ່າງມີເຫດຜົນ, ວິເຄາະ ແລະ ເລືອກຮັບຂໍ້ມູນຂ່າວສານ ແລະ ຄວາມກ່ຽວກັບເລື່ອງເພດທີ່ຖືກຕ້ອງ ເພື່ອນຳໄປສູ່ການມີເສດຄະຕິທາງເພດ, ການສະແດງອອກ ແລະ ປະພຶດທຳການທາງເພດທີ່ເໝາະສົມຕໍ່ໄປ. ກິດຈະກຳສົ່ງເສີມການຮຽນຮູ້. ນັກຮຽນແບ່ງກຸ່ມອະທິບາຍວ່າປັດໄຈໃດມີອິດທິພົນຕໍ່ເສດຖະກິດໃນເລື່ອງເພດຂອງໄວລຸ້ນມາກທີ່ສຸດ, ແລ້ວສົ່ງຕົວແທນອອກມານຳສະເໜີການອະທິບາຍ. ຄຳຖາມທ້າຍໜ່ວຍ. ໜຶ່ງ, ນັກຮຽນຄິດວ່າສະພາບສັງຄົມໄທໃນປັດຈຸບັນສ່ວນໃຫຍ່ມີເສດຄະຕິທາງເພດ ເລື່ອງເພດຢ່າງໃດ? ສອງ, ນັກຮຽນຄິດຢ່າງໃດກັບການຮັກນວນສະຫງວນຕົວ ແລະ ຈະມີປະຕິກິລິຍາພ້ອມໃຫ້ເຫດຜົນປະກອບ? ສາມ, ນັກຮຽນປຽບທຽບເສດຄະຕິທາງເພດທີ່ໄດ້ຮັບຈາກຄອບຄົວ, ເພື່ອນ, ສັງຄົມ, ວັດທະນະທຳ ແລະ ສື່ ວ່າເສດຄະຕິທາງເພດທີ່ນັກຮຽນເຫັນດ້ວຍ ຫຼື ໄມ່ເຫັນດ້ວຍ ເໝືອນ ຫຼື ແຕກຕ່າງຈາກເພື່ອນໃນຊັ້ນຮຽນຢ່າງໃດ? ເພາະເຫດໃດ? ອະທິບາຍພ້ອມໃຫ້ເຫດຜົນປະກອບ. ສີ່, ຫາກເພື່ອນຂອງນັກຮຽນມີເສດຄະຕິທາງເພດໃນເລື່ອງເພດໄມ່ເໝາະສົມ, ນັກຮຽນຈະປະຕິບັດຢ່າງໃດເພື່ອໃຫ້ເພື່ອນມີເສດຄະຕິທາງເພດທີ່ເໝາະສົມ? ຂໍຈົບການອ່ານພຽງເທົ່ານີ້ຄັບ.